বিনা রাহিলে বিনা রাহিলে তো সিঙ্গারে বন্ধাবো সিঙ্গারে বন্ধাবো সিঙ্গারে বন্ধাবো अरे माँ मो कथा थोड़ी बुझा को चेष्टा कर रे माँ पिता विवाह पाई तू राजी है जा ना मु तुमर कौन कथा शुणा चाहे ना पिता सामुका पिता तू अबुझा होन रे माँ घर योग्य हेले झियो घरे साइज रखिले केते जे अमंगल हुए पिता से कथा तू बुझी पारू रे माँ से कथा तू बुझी पारू कौन कहलो पिता मु तुम घरे रहिले तुमर अमंगल घटुछि तुम अभिजातीय राजकीय संविधान रे निंदित हेउछि तेबे मते मारी देउ ना कहीं के पिता तू एपरी कुहने माँ तू एपरी कुहनी आ केमिति कहबी पिता तुम पाटिरु से गोटे उत्तर को मु अपेक्षा करिछि थरुटिए कहि दियो पिता थरुटिए कहि दियो मो मां किए कुह पिता थरुटिए कहि दियो पिता मो बापा के कुह पिता मो मां के मो बापा के थरुटिए कहि दियो पिता मो प्रश्न रे उत्तर दियो कुह मो बापा के मो मां के कुह पिता कुह सामुका पिता आज ये राजा प्रताप रुद्र तो निकटरे परिस्थिति रे पड़ी ता पाठी रे आज पेड़ी पड़ी जाई छे रे मां पिता तुम्हें पूरा सत्यर पूजारी साक्षात धर्म अवतार केते जे दुखी रंग को दान धर्म करिछ आज मु तुम आगरे अळी करूछि पिता थरुटिए कहि दियो पिता मो मां किए मो बापा किए कुह पिता कुह मो प्रश्न रो उत्तर दियो ए मां पिता तू एपरी प्रश्न मते पचारी मो छाती रे पत्थर को चढ़ी देबो पिता ए कथा मो स्वप्न रे सुधा भाबी न थिली रे मां पिता शेष रे तू मते काउ सहित समान कर देलु दियो मोतारा हे मोर प्रियारा किए मोरा बापा
ତୁ ଆଜି ଏପରି କଥା କହି ମତେ ଅଗ୍ନିରେ ଜାଳି ଦେଇଛୁ ରେ ମା। ପିତା ଆଜି ଆଜି ପିତୃ ସମାଜରେ ତୁ ପ୍ରମାଣ କରିଦେଲୁ ଯେ ପିତା ପରିସ୍ଥିତିର ମୂଲ୍ୟ କେବଳ ସନ୍ଦେହ ଆଉ ଅଭିଶାପର ମୂଲ୍ୟ କେବଳ ମମତା। ଶୁଣିବୁ ପିତା ଶୁଣିବୁ ଶାମୁକା କୁହ ପିତା ଶୁଣିବୁ ତ ବାପା ମା କିଏ ଶୁଣିବୁ ତେବେ ଶୁଣେ ଶାମୁକା ଶୁଣେ ତ ବାପା ମା କିଏ। ପିତା ଆଲୋ ବାପା ତୋର ଜଗନ୍ନାଥ ମା ତ ଚଞ୍ଚଳା ବାପା ତୋର ଜଗନ୍ନାଥ ମା ତ ଚଞ୍ଚଳା ପରିଚୟ ମାଗି ମୋର ପକ୍ଷକୁ ନ ଜଣା ମତେ ଭାବିଲୁ ବୈରୀ ମତେ ଭାବିଲୁ ବୈରୀ କାଉ ସଙ୍ଗେ କଲୁ ମତେ ସରି ମମତା ଡୋରିରେ ମୋତେ ବାନ୍ଧିଥିଲି ତୋତେ ମମତା ଡୋରିରେ ମୁଁ ବାନ୍ଧିଥିଲି ତୋତେ ଚଉଷଠି ନରକରୁ ଉଦ୍ଧାରିବା ପାଇଁ ଜାଣିଲି ମୋ କର୍ମ ମନ୍ଦ ଜାଣିଲି ମୋ କର୍ମ ମନ୍ଦ ବିହି ହୋଇଲା ମୋତେ ଆନ୍ଦୋଳନ ମୋ କର୍ମ ଭାଙ୍ଗ ଫଟା ମୋ କପାଳ ଜାଣିଲି ମୋ କର୍ମ ଭାଙ୍ଗ ଫଟା ମୋ କପାଳ ଚଉଷଠି ନରକରୁ କହିଲି ମୋ କହଇ ସୋମନ ଭାବି କହଇ ସୋମନ ଭାବି ଅଲା ଜ୍ୟୋତି ହେଲୁ ଚୁକି ଆଜିର ତେବେ ଠିକ ଅଛି ପିତା ବାପା ଯଦି ମୋର ଜଗନ୍ନାଥ ମା ଯଦି ମୋର ମହାଲକ୍ଷ୍ମୀ ତେବେ ଏହି କ୍ଷଣି ଚାଲି ଯାଉଛି ମୁଁ ତାହାଙ୍କ ନିକଟେ ହଁ ହଁ ତାହାଙ୍କ ନିକଟେ हे ଠାକୁର ମୋ ଶାମୁକାକୁ ସଦ୍ବୁଦ୍ଧି ଦିଅ ତାକୁ ବିବାହ ବନ୍ଧନରେ ଛନ୍ଦି ଦେଇ ମୋ ପିତୃପଣିଆକୁ ସାର୍ଥକ କରିବି ଆଉ ଦିନ ଆସିବ ମୁଁ ବି ଦିନେ କହିବି ଜଗା ଜଗା ବୋଲି ଯାଉ ଜୀବନ जग जग बोली जाऊ जीवन जग जग बोली जाऊ जीवन जग जग बोली
কাଳିয়া ফুলা পরে জীবনটা মূল্যহীন ଯିଏ ଜଗନ୍ନାଥଙ୍କୁ ଦର୍ଶନ କରିନି ତା ଜୀବନଟା ଗୋଟିଏ ମାଟିଲୋ ମା ମୁଁ ଜଗନ୍ନାଥଙ୍କୁ ଦର୍ଶନ କରିବା ପାଇଁ ଶ୍ରୀକ୍ଷେତ୍ରକୁ ଯିବି ହଁ ହଁ ଶ୍ରୀକ୍ଷେତ୍ରକୁ ନାଇଁ ରେ ପାଗଳା ତତେ ଗୋଟିଏ ମୁହୂର୍ତ୍ତ ପାଖରୁ ଅନ୍ତର କରିନି ତତେ ଏତେ ଦୂର କେମିତି ଛାଡ଼ି ବଞ୍ଚିବି କହିଲୁ କେମିତି ବଞ୍ଚିବି ମୁଁ ଏ ମା ଅଗଣି କାଳିଆର ମୋତେ ଡୋରି ଲଗେଇ ଡାକୁଛି ଲୋ ମା ଅଗଣି ତୁ ଯଦି ସେ ମମତା କଟୁରୀରେ ସେ ଡୋରିକି କାଟିଦେବୁ ନା ଅଗଣି ତାହେଲେ ଜାଣିଥିଲ ମା ଏ ଅଗଣି ଜୀବନଟା ଅଗାଡି ହୋଇଯିବ ଲୋ ମା ଅଗାଡି ହୋଇଯିବ ଅଗାଡି ଅଗଣି ତୁ କାନ୍ଦୁଛୁ ବାପା ତୋ ଆଖିର ଲୁହ ଦେଖିଲେ ମୋ ଛାତି ଫାଟି ଯିବ ମା ଅବୁଝା ହ ନା ବାପା ଏ ମା କଥା ଥରେ ମା ସେ ଶ୍ରୀକ୍ଷେତ୍ର ଯିବା ଦରକାର ନାହିଁ ଆମର ଏ ମା ଆଉ ସେ ଶ୍ରୀକ୍ଷେତ୍ର ଯିବା ଦରକାର ନାହିଁ ତୁ ବୁଝୁନୁ କାହିଁ କହିଲୁ ଅନେକ ଦୂରରୁ ଅନେକ ଲୋକ ଆସୁଛନ୍ତି ସେ କାଳିଆକୁ ଦର୍ଶନ କରିବା ପାଇଁ ହେଲେ ତୁ ମୋତେ କାହିଁକି ମନା କରୁଛୁ ମୁଁ ଜାଣିପାରୁନି କାହିଁକି ମନା କରୁଛୁ କେମିତି ବୁଝେଇବି ଓହୋ ତୁ କଣ ଯେ ମୋତେ ବୁଝଉଛୁ ଅତୀତରେ ଘଟି ଯାଇଥିବା ଘଟଣା ଗୁଡାକ ମା ମୋ ମନେ ପଡିଗଲେ ମୋ ଛାତି ଫାଟିଯାଏ ରେ ଆଉ ସେ ପୂର୍ବ ଦିନର କାହାଣୀ ଗୁଡାକ ମୋ ମନରେ ଆସିଲେ ମୋ ପାଦ ତଳୁ ମାଟି ଖସି ପଡିବ ରେ ନାହିଁ ଲୋ ମା ପାଦ ତଳୁ ମାଟି ଖସି ପଡିବ ଏ ମା ଅଗଣି ମା ପାଣି ବୁନ୍ଦାଏ ମିଳିବ ମା ହଁ ଏ ଖରାରେ ଚାଲି ଚାଲି ନା ମୋ ତଣ୍ଟି ପାଟି ସବୁ ଶୁଖି ଗଲାଣି ମା ପାଣି ବୁନ୍ଦାଏ ମିଳିବ ମା ହଁ ବାବୁ ତୁମେ ଏଇଠାରେ କଥା ହେଉଥାଅ ମୁଁ ପାଣି ନେଇ ଆସୁଛି ହଉ। ହଁ ହଁ ପାଣି ନେଇ ଆସୁଛି ହଁ ବାପ ବୃଦ୍ଧ ହେଇ ଅବଶ ହେବାକୁ ପଡ଼ିଲଣି ବାଟ ଚାଲି ଚାଲି ହସ୍ତପାଦ ଥକି ଯିବଣି ହଁ ବା। ଆସନ୍ତୁ ଆସନ୍ତୁ ଅତିଥି ଏଇଠି ବିଶ୍ରାମ କରନ୍ତୁ ମା ପାଣି ନେଇକି ଆସିଲେ ତୁମେ ପିଇଦେବ ଭଗବାନ ତୁମର ମଙ୍ଗଳ ଆସନ୍ତୁ ଅତିଥି ଆସନ୍ତୁ এই পানি নেই তৃষা মেন্টাও ଓହୋ ହେଲେ ଅତିଥି କି ତୃପ୍ତି ମା ମତେ ଯାହା ଲାଗୁଛି ମା ବାବୁ ତୁମେ ଆର ଜନ୍ମରେ ମୋ ମା ଥିଲ ବାବୁ ମା ଅତିଥି ହଁ ତୁମେ ଏଇ ଦହ ଦହ ଖରା ବେଳଟାରେ କୁଆଡେ ବାହାରିଛ କେଉଁ ଆଡେ ଯିବି ବାପା ଜଗା ଦର୍ଶନ ବିନା ତ୍ରାହି ନାହିଁ ବାପା ତା ସନ୍ଧ୍ୟା ଆଳତି ଥରେ ଦର୍ଶନ କଲି ସବୁ ପାପ ଧୋଇ ହୋଇଯାଏ ଅତିଥି ସେଥିପାଇଁ ଶ୍ରୀକ୍ଷେତ୍ର ଯାଉଛି ହଉ ମା ମୁଁ ବି ଆସୁଛି ମା ଆସୁଛି ରୁହନ୍ତୁ ରୁହନ୍ତୁ ଅତିଥି ରୁହନ୍ତୁ ମା ଅଗଣି ଅତିଥି ଶ୍ରୀକ୍ଷେତ୍ର ଯାଉଛନ୍ତି ଅଗଣି ମୁଁ ତାଙ୍କ ସହିତ ଗଲେ ହୁଅନ୍ତାନି ଆରେ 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 ଜଗା ଦର୍ଶନ କରିବାକୁ ସିଏ ତୁମକୁ କାହିଁକି ମନା କରିବେ ଜଗାକୁ ଦର୍ଶନ କରିବା ଭାଗ୍ୟର ଥିଲେ ମିଳେ ସେ ମା ହୋଇ କଣ ସେ ସୌଭାଗ୍ୟ ତୁମଠାରୁ ଛଡାଇ ନେବେ ନାଇଁ ନାଇଁ ମୋ ଅଗଣିକୁ ମୁଁ ଛାଡ଼ିବିନି ମୁଁ ଏ ମା ତୁ କାନ୍ଦୁଛୁ ମା ଅଗଣି ତୁ ବ୍ୟସ୍ତ ହେନୁ ଲୋ ମା ମୁଁ ତତେ କଥା ଦଉଛି ଲୋ ମା ଅଗଣି ମୁଁ 2-3 ଦିନ ଭିତରେ ତୋ ପାଖକୁ ନିଶ୍ଚୟ ଫେରି ଆସିବି ଏ ମା ତୁ ହଁ କରିଦେ ନା ତୁ ହଁ କରିଦେ ଆରେ ମା
মতে যাহা লাগুছি তুমি বোধে কালিয়া উপরে অভিমান করিছ হেলে নাই মা নাই তাহা উপরে অভিমান করিবা জমা বি ভাল নুহে মা সিଏ পুরা চাহে সংসারর মঙ্গল তাহা উপরে জমা বি অভিমান কর ନାହିଁ মা মতে ভরসা করি তম পুଅକୁ ମୋ ସାଥିରେ ଛାଡ଼ ଆମେ 2 ଦିନ ଭିତରେ ଫେରି ଆସିବୁ ঠিক কহিলা বাবা আমি 2 দিন ভিতরে ফেরি আসিবা অতিথি ମୋ ଘଡ଼ିକି ତୁମ ସାଥିରେ ନେବ ସାଥିରେ ଆଣିବ ମୋ ଘଡ଼ି ଆଜି ପର୍ଯ୍ୟନ୍ତ ବାହାରକୁ ପାଦ ଖୋଲିନି ଅଗଡ଼ି ମା ଆସିଲୁ ବାବା ମୋ କୋଳକୁ ଆସିଲୁ আরে মা মা শুনো মা তোমার কোন জগা উপরে ভরসা নাই মা ଅଛି মান করণী কালিয়া উপরে সিনা পুণ্য রহিছি তা সন্ধ্যা ধূপরে মা মান করণী কালিয়া উপরে সিনা পুণ্য রহিছি তা সন্ধ্যা ধূপরে মান করণী কালিয়া উপরে সিনা পুণ্য রহিছি তা সন্ধ্যা ধূপরে দেখিনি যে জগন্নাথ জীবন তার অর্থ দেখিনি যে জগন্নাথ জীবন তার অর্থ মনুষ্য জন্ম তার ঠিকরে সিনা পুণ্য রহিছি তা সন্ধ্যা ধূপরে মান করণী কালিয়া উপরে সিনা পুণ্য রহিছি তা সন্ধ্যা ধূপরে আছি ঠাই সতে অন্ধয়ে জগতে দেখি নাহি দিয়ে কালিয়া রূপ কাননুহে তার মুকুনি পথর শুনি নাহি দিয়ে কন্ঢেই গপ কহই সুমন ভব কেনে রেহা দেখ কহই সুমন ভব দুনিয়াকু দেখ নিশে পারি হেব ভব সংসারে সিনা পুণ্য রহিছি তা সন্ধ্যা ধূপরে মান করণী কালিয়া উপরে সিনা পুণ্য রহিছি তা সন্ধ্যা ধূপরে সিনা পুণ্য রহিছি তা সন্ধ্যা ধূপরে সিনা পুণ্য রহিছি তা সন্ধ্যা ধূপরে କେବେ ହେଉ ଅତିଥି ମୋ ଘଡ଼ିକି ତୁମେ ସାଥିରେ ନେଇଯାଅ ଆଉ ଗଲାବେଳେ ମୋ ଘଡ଼ିକି ସାଥିରେ ନେବ ସାଥିରେ ଆଣିବ ମୋ ଗଣି ବାହାରକୁ ପାଦ ଖୋଲିନି ଅତିଥି ମା ଗଣି ଅତିଥି ହଁ ଆମେ ପରା ଶ୍ରୀକ୍ଷେତ୍ର ଯିବା ଆରେ ବାବା ହଁ ହଁ ଆମର ଡେରି ହୋଇଯିବ ନା ଆମେ ଆଉ ବିଳମ୍ବ କରିବାନି ବାବା ହଁ মা তুমি জমা বি চিন্তা করনি মা তুমি অগণি মো সাথীরে যাইছি মানে সে নিশ্চয় সুরক্ষিত যাব মু নিশ্চয় সুরক্ষিত রে ছাড়ি দেবি মা বাবা আর বিলম্ব করনি বাবা ହଁ ଅତିଥି আমি তেলে বহুত ভাট যা ହଁ ହଁ আসো বাবা আসো যা ଚାଲନ୍ତୁ ଅତିଥି আসো ଚାଲ। যে মা আসো যে। ମା আসো বাবা ମୁଁ
ଯାଉଛି ମା ମୁଁ ଯାଉଛି ମା ମୋ କାଳିଆ ପାଖକୁ ଯାଉଛି জগতর নাথ কালিয়া সাত তুমি মহাগণীকে সাহা ভরসা হইথিব ঠাকুরে সাহা ভরসা হইথিব মহাগণী যেমিতি ফলরে ফলরে ମୋ ପାଖକୁ ଫେରି ଆସିବ ତା ନହେଲେ ଏ ମାଟା କହିବ ଜଗା ଜଗା ବୋଲି ଯାଉ ଜୀବନ জগা জগা বলে যাও জীবন জগা জগা বলে যাও জীবন জগা জগা বলে যাও জীবন জগা জগা বলে